एक शुभ ओडिया ब्लॉग्स परिवार को आपण मान को स्वागत। जो महिमा धर्मी माने आमर कार्यक्रम को दूरादूरांत देखुं सबुदिन महिमा गादी के आसी महिमा गादी रे हेउथिबा संध्या नीति मध्याह्न नीति को देखि पारु नाहंती कि गादी रे प्रचलन करा जाउथिबा भजन सबको देखि पारु नाहंती से माने आम चैनल माध्यम रे ए सब देखि पार चैनल रे बनमल्ली सदृश जो कलाकार कवि कवयित्री माने बा जो सांस्कृतिक अनुष्ठान आग्रही कलाकार माने चाहूँगी आम चैनल रे जॉइनिंग करंतु आउ आमे सेमानकर कार्यक्रम को लोकलोचन को आनिबु। सपना कोटि जीव असंते करी पाइबा पाए छीड़ा होई संते दुआरे सामु आज्ञा को दाए जोग निद्रा तेज हे गुरु अट पुण्य निराते हे गुरु जले सकाल मुख जगिजंती सिंह दुआरे सती सती सेवक गांग ताल बीणा मृदंग निराते जाते गुरु जले पकाल मुख जगिजंती सिंह दुआरे जाति सती सेवक राग ताल बीणा मृदंग तारे द्वारे चहल निरंतर लीला
ଯାଇଛନ୍ତି ସିଂହ ଦୁଆରେ ଦେଖି ପଞ୍ଚମାନକୁ ଟିକେ ଦର୍ଶନ ପାଇଲେ ଯିବେ ମିର୍ଜାପୁରକୁ ଠାକୁରଙ୍କ ପାଦ ପଦ୍ମକୁ ମୋର ଆଶା ଅନେକ ଟିକେ କହି ଭଗ ଅରକ୍ଷିତ କରିବ ସେବକ ଟିକେ କହେ ଭଗ ଅରକ୍ଷିତ କରିବ ସେବକ ଟିକେ କହି ଭଗ ଅରକ୍ଷିତ କରିବ ସେବକ ମହିମା ଲେଖ ଲେଖ ଡେଙ୍ଗା ଡେଙ୍ଗା ଜଗତିର ତଳରେ ଡେଙ୍ଗା ଜଗତିର ତଳରେ ହେଉଛନ୍ତି ଆନନ୍ଦ ଡୋଳେ ଚାହିଁ ଦେଖ ଶ୍ରୀ ଗୁରୁ କେତେ ଯାଉଛନ୍ତି ତ ଡୋଳେ ଚାହିଁ ଦେଖ ଶ୍ରୀ ଗୁରୁ କେତେ ଯାଉଛନ୍ତି ତ କେତେ ଯାଉଛନ୍ତି ତ ଡୋଳେ ଚାହିଁ ଦେଖ ଶ୍ରୀ ଗୁରୁ କେତେ ଯାଉଛନ୍ତି ତ ଡାଳି ଦିଅ ଡୋକି ପିଅନ୍ତୁ ଡାଳି ସୁଧା ପୟରୁ ଡାକୁଣି ପିଟାଇ ବାହାର ଅବନାର ମନ୍ଦିରୁ ଡାକୁଣି ପିଟାଇ ବାହାର ଅବନାର ମନ୍ଦିରୁ ଡାକୁଣି ପିଟାଇ ବାହାର ଅବନାର ମନ୍ଦିରୁ ଆସି ଶାନ୍ତି ଦର୍ଶନେ ଶାନ୍ତି ଦର୍ଶନେ ପାରିଜାତ ଘେନିଣ ଉଠ ଉଠ ସ୍ୱାମୀ ଅନାଦି ଉଦେ ହେଲେ ଅରୁଣ ଉଠ ଉଠ ସ୍ୱାମୀ ଅନାଦି ଉଦେ ହେଲେ ଅରୁଣ ଉଦେ ହେଲେ ଅରୁଣ ଉଠ ଉଠ ସ୍ୱାମୀ ଅନାଦି ଉଦେ ହେଲେ ଅରୁଣ ତର ତର ହେଉ ଅଛନ୍ତି ତିନି ଭୁବନ ଲୋକ ଗାଇ ଗାଇ ବୋଲି ଡାକନ୍ତି ପାଦେ ଚରଣ ରଖ ଗାଇ ଗାଇ ବୋଲି ଡାକନ୍ତି ପାଦେ ଚରଣ ରଖ ପାଦେ ଚରଣ ରଖ ଗାଇ ଗାଇ ତରୁଅଛି ପିଣ୍ଡେ ପରାଣ ତରୁଅଛି ପିଣ୍ଡେ ପରାଣ ତୟ ନାହିଁ କାରି ଥରକୁ ଥର ମୁଣ୍ଡା କହି ମହାଶୂନ୍ୟ ବିହାରୀ ଥରକୁ ଥର ମୁଣ୍ଡା କହି ମହାଶୂନ୍ୟ ବିହାରୀ ଥରକୁ ଥର ମୁଣ୍ଡା କହି ମହାଶୂନ୍ୟ ବିହାରୀ ଦଣ୍ଡେ ଉଭା ହୋଇ ଦୁଆରେ ଦେଇ ଯାଅ ଦର୍ଶନ ସୁଖ ସୁଖ ଦୁଇ ଜଣାଇ ଯିବେ ଯେ ଭୁବନ ରନନ୍ଦାରା ସୁତ ଶାଢ଼ୀର ଯାଇଛନ୍ତି ସକଳେ ଦାଡ଼ି ଦାଡ଼ି ହୋଇ ଧାମନ୍ତି ଯାଇ ପାଦ କମଳେ ନାଗଲୋକ ଆସି ଅଛନ୍ତି ତବେ ହୋଇ ନନ୍ଦେର ନନ୍ଦନ ବନ୍ଧୁ ଆଣିଛନ୍ତି ନାନା ଜାତିର ଫୁଲ କଲଙ୍କ ଆସନ ତେଜିଣ ସବୁ ବାର ପାଦ ତଳେ କରି କହୁଛି ପାଟିହୀନ ପାମର କରୁଣାରେ ସର୍ବେ ଦେଖନ୍ତୁ ସେଠୁ ଅଶେଷ କଷ୍ଟ ଗୋଟେ ଦିଶୁ ବ୍ରହ୍ମ ସ୍ୱରୂପ ଏଡ଼ି ଦିଅ କବାଟ ବ୍ରହ୍ମାସି ଶାନ୍ତି ଦର୍ଶନେ ତୁଳସୀ ମଣ୍ଡଳ ଦେବୀ କିଣ ବାଦ୍ୟ କରୁ ଅଛନ୍ତି
ଛାଡ଼ିବ କଥିରେ ଏ ଭାବନା ଛାଡ଼ିବ କଥିରେ ଶୁଣିଛନ୍ତି ସକଳେ ଭାବି କହେ କଗ ଅର୍ପିତ କଞ୍ଚି କୋଲ ପତଳେ ଭାବି କହେ କଗ ଅର୍ପିତ କଞ୍ଚି କୋଲ ପତଳେ କଞ୍ଚି କୋଲ ପତଳେ ଭାବି କହେ କଗ ଅର୍ପିତ କଞ୍ଚି କୋଲ ପତଳେ ଭାବି କହେ କଗ ଅର୍ପିତ କଞ୍ଚି କୋଲ ପତଳେ ଭାବି କହେ କଗ ଅର୍ପିତ କଞ୍ଚି କୋଲ ପତଳେ ମଦନା ମଦନ ମୋହନ ମେନକା ମତେ ଚୋମତି ବାଳି ମନ ଆନନ୍ଦେ ଆରମ୍ଭିଲେ ମୋହାନିତ୍ୟ ମଣ୍ଡଳୀ ମନ ଆନନ୍ଦେ ଆରମ୍ଭିଲେ ମୋହାନିତ୍ୟ ମଣ୍ଡଳୀ ମନ ଆନନ୍ଦେ ଆରମ୍ଭିଲେ ମୋହାନିତ୍ୟ ମଣ୍ଡଳୀ ମଦନ ମୋହନ ମେନକା ମତି ଚୋମତି ବାଳି ମନ ଆନନ୍ଦେ ଆରମ୍ଭିଲେ ମୋହାନିତ୍ୟ ମଣ୍ଡଳୀ ଜଳପତି ରାଜା ବରୁଣ ଜଳପତି ରାଜା ବରୁଣ ରହିଛନ୍ତି ସିଂହ ଦୁଆରେ ଯାଇ ପର ମେଲାଣି ରହିଛନ୍ତି ସିଂହ ଦୁଆରେ ଯାଇ ପର ମେଲାଣି ରହିଛନ୍ତି ସିଂହ ଦୁଆରେ ଯାଇ ପର ମେଲାଣି ରାମ ଲକ୍ଷ୍ମଣ ମେଲି ଭାଇ ରାମ ଲକ୍ଷ୍ମଣ ମେଲି ଭାଇ କପିବଳଙ୍କ ଧରି ରହିଛନ୍ତି ପୂର୍ବ ଦୁଆରେ ରାଜଦାଣ୍ଡ ଆବରି ଲୁଚା ଲୁଚି ହୋଇ ଯତ୍ନେ ସର୍ବେ ଅଛନ୍ତି ରହି ଲାବଣ୍ୟ ମୂରତି ରୂପକୁ ଦୋଳେ ଦେଖିବା ପାଇଁ ଲାବଣ୍ୟ ମୂରତି ରୂପକୁ ଦୋଳେ ଦେଖିବା ପାଇଁ ଲାବଣ୍ୟ ମୂରତି ରୂପକୁ ଦୋଳେ ଦେଖିବା ପାଇଁ ବିକୁ ଆସିଛନ୍ତି ଦର୍ଶନ ବିକୁ ଆସିଛନ୍ତି ଦର୍ଶନ ଦେବା ବୃନ୍ଦଙ୍କୁ ଧରି ବିଜେ କରି ଦିଅ ଦର୍ଶନ ହେଉଛି ଡେରି ବିଜେ କରି ଦିଅ ଦର୍ଶନ ହେଉଛି ଡେରି ବିଜେ କରି ଦିଅ ଦର୍ଶନ ହେଉଛି ଡେରି ଶ୍ରୀମନ୍ତ ପୁରୁଷ ସେ ଗୁରୁ ଶ୍ରୀମନ୍ତ ପୁରୁଷ ସେ ଗୁରୁ ଅଠ ଶୂନ୍ୟ ପୁରୁଷ ସବ ଅପରାଧ ଖଣ୍ଡିବ ବୋଲି କରିছে ଆସ ଶ୍ରୀମନ୍ତ ପୁରୁଷ ସେ ଗୁରୁ ଅଠ ଶୂନ୍ୟ ପୁରୁଷ সব অপরাধ খণ্ডিব বলি করিছি আস সুতবিত ধন সম্পত্তি সুতবিত ধন সম্পত্তি শ্রী চরণে দেইছি গুরু আজ্ঞাକୁ সর্ব স্থির করে বইছি গুরু আজ্ঞাକୁ সর্ব স্থির করে বইছি গুরু আজ্ঞাକୁ সর্বদা স্থির করে বইছি শূন্য সিংহাসনে বসিণ শূন্য সিংহাসনে বসি পাদ দিয়া বড়াই সর্বে করি যান্তু দর্শন গন্ধ চন্দন দেই সর্বে করি যান্তু দর্শন গন্ধ
ଯାନ୍ତୁ ଦର୍ଶନ ଗନ୍ଧ ଚନ୍ଦନ ଦେଇ हसी हेले प्रभु शरण हसी हेले प्रभु शरण साई भक्त मानको अरसे कल्याण बांधिले शिवे झापुरकु अरसे कल्याण बांधिले शिवे झापुरकु अरसे कल्याण बांधिले झापुरकु खंड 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 दुख दुर्गति खंड खंड दुख दुर्गति अनकार गोसाई क्षमा पद रही मा गई भगत बुरी पाई क्षमा पद रही मा गई भगत बुरी पाई पद रही मा गई भगत बुरे पाई खंड खंड दुख दुर्गति अनाकार गोसाई क्षमा पद रही मा गई भगत बुरी पाई खंड खंड दुख दुर्गति अनाकार गोसाई क्षमा पद रही मा गई भगत बुरे पाई खंड खंड दुख दुर्गति अनाकार गोसाई क्षमा पद रही मा गई भगत बुरे पाई क्षमा पद रही मा गई भगत बुरे पाई क्षमा पद रही मा गई भगत बुरे पाई खंड खंड दुख दुर्गति अनाकार गोसाई क्षमा पद रही मा गई भगत बुरे पाई महामहिमा लेख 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 जो मैंने आम चैनल को देखुंट से आम चैनल रे जॉइनिंग करंतु आउ सुपर थैंक्स दे आमको उत्साहित करंतु आम चैनल को लाइक सब्सक्राइब करंतु आउ कमेंट माध्यम रे जणातु आपण केउ अंचल रे देखुंट गुरु ब्रह्म महामहिम लेख।